سمير، ܣܒܒ بغنى عن التعريف ܝܠܗ ܦܝܕܪܠ ܓܗܐ ܠܐܟܐ، ܘܐܚܪ ܡܛܝܒܘܬܐ ܕܝܗ ܝܗܘܐ ܩܐ ܥܠܝܡ̈ܐ ܕܝܢ ܓܘ ܡܕܪܫܬܐ ܕܒܪܫܝܠܝ ܣܟܘܠܐ. ܒܣܝܡܐ. ܒܫܝܢܐ ܪܒܐ. ܒܣܝܡܐ ܪܒܐ ܪܒܐ. ܐܢܐ ܗܡܫܐ ܚܕܘܬܝ ܓܘܪܬܐ ܝܠܗ ܕܐܬܐ ܠܐܟܐ ܘܬܦܩܬ ܒܝܘܟܘܢ. ܘܪܒܐ ܐܝܬ ܠܝ ܐܝܩܪܐ ܕܐܦ ܐܢܐ ܝܘܢ ܗܕܡܐ ܓܘ ܫܘܬܦܘܬܐ ܕܐܘܪܗܝ، ܟܕ ܝܠܗ ܚܕܐ ܫܘܬܦܘܬܐ ܡܪܕܘܬܢܝܬܐ، ܘܐܗܐ ܐܝܩܪܐ ܝܠܗ ܠܗ ܗܪ ܩܐܠܝ ܩܐ ܒܢܝ̈ ܐܘܡܬܢ ܟܠܗ. ܡܚܕ ܡܘܕܟܪܗ ܡܢ ܩܕܡ ܥܕܢܐ، ܩܕ ܦܪܝܣܘܢ ܚܕ ܡܡܪܐ ܓܘ ܕܐܗܐ ܡܢܝܢܐ ܬܠܝܬܝܐ ܕܐܗܐ ܡܓܠܬܐ ܝܢ ܝܘܠܦܢܐ. ܘܟܕ ܐܢܐ ܝܘܢ ܓܘ ܚܩܠܐ ܕܡܚܪܘܬܐ ܡܝܟܢܝܟܝܬܐ، ܝܢ ܡܚܘܝܢ teknik، ܐܡܪܚ ܠܗ ܒܠܫܢܐ ܣܘܝܕܝܐ. ܘܐܢܐ ܐܝܬ ܠܝ ܗܝܡܢܘܬܐ ܩܕ ܐܢ ܒܥܝܚ ܠܫܢܢ ܕܚܝܐ، ܘܐܠܐ ܐܚܢܝ ܡܨܚ ܡܦܠܚܚ ܠܗ ܓܘ ܕܐܗܐ ܕܪܐ. ܘܐܢ ܒܥܝܚ ܡܦܠܚܚ ܠܗ ܠܫܢܢ ܓܘ ܕܐܗܐ ܕܪܐ، ܘܐܠܐ ܟܬܒܚ ܘܡܦܠܚܚ ܠܫܢܢ ܓܘ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ. ܠܐ ܒܥܝܚ ܠܫܢܢ ܕܗܘܐ ܚܣܝܪܐ ܓܘ ܡܘܫܚܬܐ ܘܓܘ ܪܙܐ ܘܩܡ، ܝܥܢܝ، ܘܐܠܐ ܕܠܫܢܢ ܦܐܫ ܦܪܝܣܐ ܓܘ ܟܠ ܚܩܠܐ ܝܘܠܦܢܝܐ. ܘܐܢܐ ܒܛܠܒܢ ܡܢ ܟܠ ܒܢܝ̈ ܐܘܡܬܢ ܐܢܝ ܕܐܝܬ ܠܗܘܢ ܡܨܝܬܐ ܕܟܬܒܝ ܓܘ ܚܩܠܐ ܕܝܘܠܦܢܐ ܕܓܢܝܗܝ. ܘܐܦ ܐܢܐ ܐܝܐ ܝܠܗ ܚܕܐ ܦܣܘܥܬܐ ܪܒܐ ܪܒܐ ܙܥܘܪܬܐ ܩܐ ܚܕ ܢܣܝܘܢܐ ܝܢ ܚܕ ܓܘܪܒܐ. ܘܐܗܐ ܡܡܪܐ ܝܠܗ ܬܚܘܬ ܟܘܢܝܐ ܕܐܠܨܝܘܬܐ ܕܡܚܠܦܬܐ ܕܙܝܬܐ ܕܡܙܝܥܢܐ ܕܪܕܝܬܐ ܒܝܢ ܥܕܢܐ ܘܥܕܢܐ. ܟܕ ܝܕܥܚ ܟܠ ܕܐܝܬܢ ܪܕܝܬܐ ܝܢ ܐܛܡܒܝܠܐ، ܘܐܠܐ ܕܙܝܬܐ ܕܡܙܝܥܢܐ، ܝܥܢܝ موتور ܕܪܕܝܬܐ، ܙܝܬܐ ܘܐܠܐ ܕܦܝܫܐ ܡܘܚܠܦܬܐ ܝܢ ܡܫܘܚܠܦܬܐ ܒܟܠ ܥܕܢܐ ܠܥܕܢܐ، ܝܢ ܒܬܪ ܚܕ ܡܢܝܢܐ ܕܟܝܠܘܡܬܪ̈ܐ، ܝܢ ܒܬܪ ܚܕ ܥܕܢܐ ܟܠܝܬܐ ܝܠܗ ܢܛܪܐ ܐܢܫܐ ܪܒܐ ܝܢ ܒܨܘܪܐ. ܘܐܟܐ ܡܢܘܣܝܘܢ ܝܢ ܓܘܪܒܘܢ ܕܟܬܒܢ ܠܐܗܐ ܡܡܪܐ ܚܕ ܫܘܝܐ ܐܟܕܝܡܝܐ. ܘܠܐܟܐ ܡܓܪܘܒܘܢ ܕܡܚܙܝܢ ܩܕ ܐܝܬܠܢ ܚܕ ܠܫܢܐ ܥܬܝܪܐ ܘܚܕ ܠܫܢܐ ܒܣܝܡܐ ܕܠܚܡ ܓܘ ܟܠ ܚܩܠܐ ܝܘܠܦܢܝܐ ܦܐܫ ܡܘܦܠܚܐ ܐܢ ܐܚܢܢ ܡܟܝܟܚ ܓܢܢ ܘܐܢ ܒܥܝܚ. ܗܠܒܬ ܐܗܐ ܡܡܪܐ ܝܪܝܟܐ ܝܠܗ، ܒܚܫܒܢ ܩܘܪܒܐ ܠ40 ܦܬܘܬ̈ܐ، ܒܣ ܗܠܒܬ ܐܝܬ ܨܘܪ̈ܝܬܐ ܓܘܗ. ܕܠܐ ܨܘܪ̈ܝܬܐ ܠܐ ܗܘܝܐ ܦܫܝܛܬܐ ܡܦܫܩܬܐ ܝܢ ܚܕܟܡܐ ܡܢܕܝܢ̈ܐ. ܘܠܐܟܐ ܒܬ ܡܨܘܬܢ ܩܕܝܡܐܝܬ ܒܘܬ ܕܐܗܐ ܡܡܪܐ، ܐܡܡܠܝ ܒܬ ܗܘܐ ܩܕܝܡܐܝܬ. ܘܫܘܪܝܐ ܕܚܙܚ ܕܐܟܝ ܟܐ ܦܠܚܝ ܐܢܝ ܡܙܝܥܢ̈ܐ، ܘܐܢܝ ܡܙܝܥܢ̈ܐ ܦܝܫܝ ܩܪܝܐ ܡܙܝܥܢ̈ܐ ܕܝܘܩܕܢܐ ܓܘܝܐ. ܒܠܫܢܐ ܣܘܝܕܝܐ ܐܡܪܝ ܠܗ förbränningsmotorer. ܐܝܐ ܡܬܘܪܓܡܐ ܠܝ ܡܢ ܠܫܢܐ ܐܢܓܠܝܫܝܐ ܕܐܡܪܝ internal combustion engine، ܝܢ ܡܙܝܥܢ̈ܐ ܕܝܘܩܕܢܐ ܓܘܝܐ. ܐܝܬ ܡܙܝܥܢ̈ܐ ܕܒܪܩܐ ܘܐܝܬ ܡܙܝܥܢ̈ܐ ܡܢ ܕܡܪܝ، ܘܐܝܬ ܡܙܝܥܢ̈ܐ ܐܚܪ̈ܢܐ ܦܪ̈ܝܫܐ. ܐܝܢܐ ܓܘ ܪܕܝܬܐ، ܝܢ ܓܘ ܐܛܡܒܝܠܐ، ܐܝܢܐ ܡܙܝܥܢ̈ܐ ܕܝܘܩܕܢܐ ܓܘܝܐ، ܓܘܓܝ ܠܕܝܙܠ ܝܢ ܠܒܢܙܝܢ. ܘܐܟܐ ܐܗܐ ܛܘܦܣܐ ܕܡܦܠܚܢ ܠܐܟܐ ܝܢܐ ܡܙܝܥܢ̈ܐ ܕܝܩܕܐ ܕܒܢܙܝܢ. ܘܒܘܫܝܘܬܐ ܕܐܢܝ ܡܙܝܥܢ̈ܐ ܝܢܐ ܡܙܝܥܢ̈ܐ ܡܢ ܕܡܪܝ ܕܝܘܩܕܢܐ ܓܘܝܐ ܕܐܪܒܥ ܛܪܝܦܬ̈ܐ. ܒܠܫܢܐ ܣܘܝܕܝܐ ܐܡܪܝ ܠܗ fyrtaktsmotorer. ܩܡܘܕܝ ܝܢܐ ܐܪܒܥ ܛܪܝܦܬ̈ܐ؟ ܒܬ ܦܫܩܢ ܠܗ ܓܘ ܨܘܪ̈ܝܬܐ ܒܐܬܝܐ. ܘܒܚܙܝܐ ܝܘܚ ܓܘ ܕܐܗܐ ܨܘܪܬܐ ܩܕ ܐܗܐ ܡܙܝܥܢܐ ܚܒܫܐ ܝܠܗ ܪܒܐ ܗܕܡ̈ܐ. ܐܝܬ ܡܢܝܗܝ ܝܢܐ ܗܕܡ̈ܐ ܡܝܟܢܝܟܝ̈ܐ، ܝܢ maskinelement، ܝܢ ܐܚܢܢ ܒܠܫܢܐ ܣܘܝܕܝܐ، ܘܦܣܩ̈ܐ ܡܝܟܢܝܟܝ̈ܐ، ܝܢ maskindelar. ܐܝܬ maskinelement ܘmaskindelar، ܐܝܬ ܦܪܫܘܢܝܐ ܒܝܠܝܗܝ، ܠܐ ܝܠܗ ܗܘܓܐ ܕܕܒܚ ܓܘ ܕܐܗܐ ܕܘܪܫܐ. ܘܐܟܐ ܗܠܒܬ ܠܐ ܚܝܪܚ ܠܟܠܝܗܝ ܐܢܝ ܦܣܩ̈ܐ ܝܢ ܐܢܝ ܗܕܡ̈ܐ ܡܝܟܢܝܟܝ̈ܐ، ܚܝܪܚ ܠܐܢܝ ܗܕܡ̈ܐ ܡܝܟܢܝܟܝ̈ܐ ܕܝܢܐ ܒܘܫ ܪ̈ܫܝܐ ܩܐ ܕܐܗܐ ܡܙܝܥܢܐ. ܐܝ ܨܘܪܬܐ ܡܚܙܘܝܐ ܝܠܗ ܚܕܟܡܐ ܡܢ ܕܐܢܝ ܗܕܡ̈ܐ ܡܝܟܢܝܟܝ̈ܐ ܝܢ ܦܣܩ̈ܐ، ܗܕܡ̈ܐ ܦܣܩ̈ܐ ܡܝܟܢܝܟܝ̈ܐ ܕܝܢܐ ܒܘܫ ܐܢܢܩܝ̈ܐ. ܦܠܚܬܐ ܕܐܢܝ ܡܙܝܥܢ̈ܐ ܝܠܗ ܟܠܝܬܐ ܠܓܪܫܬܐ ܕܗܘܐ ܚܒܝܛܐ ܒܝܘܩܕܐ ܝܢ ܒܢܙܝܢ، ܘܐܗܐ ܗܘܐ ܦܐܫ ܚܒܝܨܐ، ܘܐܗܐ ܒܚܙܝܐ ܝܘܚ ܕܫܥܘܬܐ ܕܒܠܒܛܐ، ܠܐܟܐ ܒܬ ܩܕܚܐ ܚܕ ܒܠܒܛܐ ܕܢܘܪܐ، ܘܐܗܐ ܒܠܒܛܐ ܐܝܡܢ ܕܝܠܗ ܒܩܕܚܐ ܓܘ ܕܐܗܐ ܗܘܐ ܚܒܝܛܐ ܒܢܙܝܢ، ܒܝܗܒܐ ܝܠܗ ܚܕ ܦܩܥܬܐ، ܦܩܥܬܐ، ܘܐܝ ܦܩܥܬܐ ܒܙܝܦܐ ܝܠܗ ܠܐܗܐ ܟܘܘܫܐ، ܘܐܗܐ ܟܘܘܫܐ ܡܚܕܘܪܐ ܝܠܗ ܠܐܗܐ ܣܪܢܐ ܩܘܪܨܠܝܐ. ܒܚܙܝܐ ܝܬܘܢ ܡܬܘܚ ܗܪ ܐܢܝ ܫܡܢ̈ܐ، ܬܘܪܓܡܘܚ ܠܗ ܡܢ ܠܫܢܐ ܐܢܓܠܝܫܝܐ، ܡܢ ܠܫܢܐ ܣܘܝܕܝܐ، ܘܡܦܚܡܘܚ ܡܢ ܠܫܢ̈ܐ ܐܚܪ̈ܢܐ، ܚܕ ܚܕ ܓܗܐ ܥܪܒܝܐ ܘܥܒܪܝܐ، ܩܕ ܚܙܚ ܕܐܟܝ ܒܬ ܠܚܡܝ ܓܘ ܠܫܢܐ. ܘܐܢ ܚܝܪܚ ܕܐܟܝ ܟܕ ܐܗܐ ܟܘܘܫܐ ܒܬ ܐܣܩ ܘܨܠܐ، ܐܝܢܐ ܐܗܐ ܙܘܥܐ ܕܟܘܘܫܐ ܘܐܗܐ ܡܝܟܢܝܟܝܘܬܐ ܕܐܢܝ ܩܕ ܥܘܣܐ ܩܛܝܬܐ ܕܘܨܠܐ ܥܡ ܣܪܢܐ ܩܘܪܨܠܝܐ ܒܫܒܩܐ ܝܠܗ ܕܐܗܐ ܪܚܫܬܐ ܘܐܬܝܬܐ ܕܟܘܘܫܐ ܡܚܕܘܪܐ ܝܠܗ ܡܚܕܪܝ ܠܐܗܐ ܣܪܢܐ. ܡܨܚ ܡܦܚܡܚ ܠܗ ܥܢ ܕܪܓܬܐ ܕܒܚܙܝܐ ܝܘܚ ܐܩܠܐ ܕܐܗܐ ܦܪܨܘܦܐ ܕܝܠܗ ܒܛܪܝܐ ܠܐܗܐ ܕܪܓܬܐ، ܐܩܠܐ ܒܬ ܐܣܩܐ ܘܨܠܝܐ، ܐܝܢܐ ܟܕ ܐܗܐ ܕܥܣܬܐ ܥܡ ܕܪܥܐ ܩܘܪܨܠܝܐ ܠܐܟܐ ܡܥܒܘܕܐ ܝܠܗ ܕܐܗܐ ܣܪܢܐ ܒܚܕܪܐ ܝܠܗ ܝܢ ܒܦܬܠܐ ܝܠܗ، ܘܥܡܗ ܐܗܐ ܫܝܫܠܬܐ ܝܢ ܫܘܕܪܐ ܫܝܫܠܝܐ ܡܚܕܘܪܐ ܝܠܗ ܠܣܪܢܐ ܕܓܓܠܐ ܐܚܪܝܐ ܘܐܗܐ ܪܕܝܬܐ، ܐܗܐ ܦܚܠܬܐ، ܐܗܐ ܕܪܓܬܐ ܒܪܚܫܐ ܝܠܗ ܝܢ ܒܪܕܝܐ. ܗܪ ܗܕܟ ܝܠܗ ܐܗܐ ܫܘܠܐ، ܐܝܢܐ ܠܐܟܐ ܒܘܫ ܡܨܚ ܕܐܡܪܚ ܩܛܝܪܐ ܝܠܗ، ܘܐܝܬ ܗܕܡ̈ܐ ܐܚܪ̈ܢܐ ܕܦܠܚܝ ܐܝܬ ܩܕ ܥܘܣܐ ܡܨܡܢ̈ܐ ܕܒܬ ܦܬܚܝ ܘܕܘܪܝ ܒܥܕܢܐ ܕܝܠܗ ܣܢܝܩܬܐ، ܗܪ ܒܗܘ ܪܦܦܐ ܕܝܠܗ ܣܢܝܩܬܐ ܒܬ ܦܬܚܝ ܘܕܘܪܝ ܩܐ ܣܘܩܐ ܕܗܘܐ ܚܒܝܛܐ ܒܢܙܝܢ، ܘܩܐ ܙܝܦܬܐ ܠܒܕܪ ܬܢܬܐ ܝܢ ܬܢܢܐ ܕܒܪܝܐ ܝܠܗ ܡܢ ܒܬܪ ܦܩܥܬܐ ܘܝܘܩܕܢܐ ܒܢܙܝܢ ܚܒܝܛܐ ܒܗܘܐ. ܐܕܝܐ ܒܬ ܚܙܚ ܐܢܐ ܐܪܒܥ ܛܪ̈ܝܦܬܐ. ܛܪܝܦܬܐ ܩܕܡܝܬܐ ܦܝܫܐ ܝܠܗ ܩܪܝܬܐ ܣܘܩܐ. ܡܕܫܐ ܒܫܩܠܐ ܝܠܗ ܗܘܐ ܡܥܒܘܪܐ ܓܘ ܪܬܐ ܝܠܗ ܣܘܩܐ. ܠܐ ܝܕܥܢ ܡܘ ܐܡܪܝ ܠܗ ܒܥܪܒܝ. ܠܐ ܝܕܥܢ ܥܪܒܝ، ܠܐ. Intake ܐܡܪܝ ܠܗ ܒܐܢܓܠܝܣ. ܘܐܝܟ ܕܒܚܙܝܐ ܝܘܚ ܐܗܐ ܨܡܡܐ ܕܗܘܐ ܒܥܒܪܐ ܝܠܗ ܠܐܟܐ، ܗܘܐ ܘܝܩܕܢܐ ܝܢ ܒܢܙܝܢ ܚܒܝܛܐ ܒܚܕܕܐ ܒܦܝܫܐ ܝܢܐ ܓܪܝܫܐ ܠܩܕܡܐ ܐܝܡܢ ܕܐܗܐ ܟܘܘܫܐ ܦܝܫܐ ܝܠܗ ܡܘܨܠܝܐ ܠܬܚܬ. ܣܒܒ ܐܝܡܢ ܫܘܪܝܐ ܐܝܡܢ ܕܝܘܚ ܡܦܠܘܚܐ ܠܗ ܡܙܝܥܢܐ ܕܪܕܝܬܐ، ܐܝܡܢ ܕܝܘܚ ܡܒܕܘܠܐ ܠܗ ܩܕܝܠܐ، ܐܝܬ ܚܕ ܡܙܝܥܢܐ ܙܥܘܪܐ ܕܒܪܩܐ، ܐܘܢ ܡܚܕܘܪܐ ܝܠܗ ܫܘܪܝܐ ܡܙܝܥܢܐ ܕܝܘܩܕܢܐ ܓܘܝܐ، ܩܕ ܓܘܓ ܦܠܚ ܘܡܢ ܒܬܪ ܕܐܗܐ ܒܬ ܟܠܐ ܦܪܩ ܫܘܠܐ ܕܝܗ. ܐܗܐ ܟܘܘܫܐ ܐܝܡܢ ܕܝܠܗ ܦܝܫܐ ܓܪܝܫܐ ܠܐܠܬܚܬ ܒܐܘܪܚܐ ܕܐܗܐ ܩܛܝܬܐ ܕܒܘܨܠܐ، ܘܐܗܐ ܣܪܢܐ ܩܘܪܨܠܝܐ ܒܓܪܫܐ ܝܠܗ ܗܘܐ ܡܕܡܝܪܢ ܚܒܝܛܐ ܒܢܙܝܢ. ܒܦܬܠܐ ܝܠܗ ܣܪܢܐ ܦܠܓܐ ܕܕܘܪܬܐ. ܘܗܝ ܦܠܓܐ ܐܚܪܬܐ ܕܕܘܪܬܐ، ܒܚܙܝܐ ܝܘܚ، ܐܗܐ ܟܘܘܫܐ ܦܝܫܐ ܝܠܗ ܙܝܦܐ ܠܥܠ. ܐܢܐ ܬܪܘܝ ܡܨܡܢ̈ܐ ܕܬܢܢܐ ܘܕܗܘܐ ܕܒܝܪܐ ܝܢܐ. ܐܟܐ ܒܪܝܐ ܝܠܗ ܚܕ ܚܝܨܘܬܐ، ܝܥܢܝ ܐܗܐ ܗܘܐ ܦܝܫܐ ܝܠܗ ܚܝܨܐ ܠܐܟܐ. ܘܒܬܪ ܕܐܗܐ، ܛܪܝܦܬܐ ܬܠܝܬܝܬܐ ܝܠܗ ܫܡܗ ܥܙܝܙܘܬܐ. ܣܒܒ ܐܗܐ ܒܠܒܛܐ ܕܠܐܟܐ، ܡܪܝ، ܥܒܕܐ ܝܠܗ ܚܕܐ ܦܩܥܬܐ، ܦܩܥܬܐ، ܘܒܕܝܫܐ ܝܠܗ ܠܐܗܐ ܟܘܫܐ ܠܐܠܬܚ، ܘܐܗܐ ܟܘܫܐ ܡܚܕܘܪܐ ܝܠܗ ܣܪܢܐ، ܡܐܟܐ ܝܠܗ ܒܐܬܝܐ ܐܝ ܥܙܝܙܘܬܐ ܝܢ ܐܘ ܚܝܠܐ ܩܕ ܪܕܝܬܐ ܝܢ ܡܙܝܥܢܐ ܚܕܪ. ܘܛܪܝܦܬܐ ܕܐܪܒܥܐ ܝܠܗ ܐܝܡܢ ܕܡܣܡܢܐ ܬܢܢܐ ܦܬܚܐ ܝܠܗ، ܘܐܝܡܢ ܕܐܗܐ ܟܘܫܐ ܦܝܫܐ ܝܠܗ ܡܢܕܪܫ ܚܕ ܦܠܓܐ ܐܚܪܢܐ ܕܕܘܪܬܐ، ܩܕ ܐܣܩ ܟܘܫܐ ܡܢ ܐܠܬܚ ܠܥܠ ܘܒܬ ܚܪܙ ܟܠܗ ܐܗܐ ܬܢܢܐ ܝܢ ܬܢܢܐ ܩܡ ܬܪܥܐ ܕܡܕܪܘܢܝܬܐ ܝܢ cylinder. ܐܗܐ ܝܠܗ ܚܕܐ، ܝܥܢܝ ܦܫܩܬܐ ܩܕܡܬܐ ܝܢ ܟܪܝܬܐ ܕܐܟܝ ܦܠܚܐ ܐܗܐ ܡܙܝܥܢܐ ܕܐܪܒܥܐ ܛܪ̈ܝܦܬܐ. ܘܡܢܝܢܐ ܕܡܕܪ̈ܘܢܐ ܝܢ ܡܕܪ̈ܘܢܝܬܐ ܝܢ cylinders، cylinder، ܟܠܝܬܐ ܝܠܗ ܠܟܡܐ ܓܘܪܘܬܐ ܝܠܗ ܕܡܙܝܥܢܐ ܬܠܬܐ، ܬܪܝ ܡܕܪ̈ܘܢܝܬܐ، ܬܪܝ cylinders، cylinder، ܘܬܠܬܐ ܘܐܪܒܥܐ ܘܚܡܫܐ ܘܐܫܬܐ. ܒܘܫ ܐܕܝܐ ܝܢܐ ܕܐܪܒܥܐ. ܩܐ ܛܘܦܣܐ ܐܟܐ ܐܝܬܠܢ ܚܕ ܛܘܦܣܐ ܕܚܕ ܡܙܝܥܢܐ ܕܐܪܒܥܐ ܡܕܪ̈ܘܢܝܬܐ. ܘܐܝܟ ܕܒܚܙܝܐ ܝܘܚ ܕܐܟܝ ܐܢܐ ܝܢܐ ܡܘܨܠܐ، ܐܢܐ ܟܘܫܐ ܝܢܐ ܡܘܨܠܐ ܐܗܐ ܣܪܢܐ ܩܘܪܨܠܝܐ ܩܐ ܡܕܡܝܪܝ ܒܪܐ ܐܗܐ ܙܘܥܐ ܚܕܘܪܐ. ܠܐܟܐ ܒܚܙܝܐ ܝܘܚ ܚܕܐ ܨܘܪܬܐ ܕܡܚܙܘܝܐ ܝܠܗ ܫܒܝܠ ܙܘܥܬܐ، ܝܥܢܝ ܕܐܟܝ ܥܙܝܙܘܬܐ ܝܢ ܚܝܠܐ ܕܝܠܗ ܒܒܪܝܐ ܓܘ ܡܙܝܥܢܐ، ܒܥܒܪܐ ܝܠܗ ܓܘ ܫܘܕܪܐ ܕܓܘܪܙܐ، ܣܒܒ ܡܚܠܘܦܐ ܝܘܚ ܡܢ ܚܕ ܘܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ ܘܐܫܬܐ، ܐܝܕܐ ܝܢ ܝܬܐܝܬ، automatic. ܘܡܬܡܐ ܐܢܐ ܪܕܝܬܐ ܕܙܒܢܐ ܥܬܝܩܐ ܝܗܘܐ ܓܪܫܬܝ ܡܢ ܓܓܠܐ ܕܠܒܪܐ. ܠܐܟܐ ܒܪܚܫܐ ܝܠܗ ܐܗܐ ܙܘܥܐ ܝܢ ܥܙܝܙܘܬܐ ܓܘ ܣܪܢܐ ܕܙܘܥܦܐ، ܘܡܢ ܬܡܐ ܓܘ ܫܘܕܪܐ ܕܦܘܪܫܐ، ܘܡܢ ܬܡܐ ܠܓܓܠܐ. ܐܝܢܐ ܒܘܫܝܘܬܐ ܕܪܕܝܬܐ ܕܝܘܡܢܐ ܝܠܗ ܓܪܫܬܐ ܡܢ ܓܓܠܐ ܩܕܡܝܐ ܩܕܡܬܐ، ܘܠܐ ܝܠܗ ܣܢܝܩܬܐ ܠܐܗܐ ܣܪܢܐ ܕܙܘܥܦܐ. ܡܢ ܗܕܟ ܫܘܕܪܐ ܕܓܘܪܙܐ ܦܝܫܐ ܝܠܗ ܡܪܟܒܐ ܠܕܦܢܐ ܕܡܙܝܥܢܐ ܩܕ ܚܪܫܐ ܥܙܝܙܘܬܐ ܝܢ ܐܗܐ ܚܝܠܐ ܐܙܠ ܩܐ ܕܐܢܝ ܓܓܠܐ ܕܓܪܫܬܐ. ܗܠܒܬ ܐܝܬ ܗܕܡ̈ܐ ܡܝܟܢܝܟܝ̈ܐ ܕܣܢܝܩܐ ܝܢܐ ܠܙܝܬܐ ܝܢ ܕܘܗܢܐ، ܘܐܝܬ ܡܢܝܗܝ ܕܠܐ ܝܢܐ ܣܢܝܩܐ. ܠܐܟܐ ܒܬ ܚܙܚ ܚܕܟܡܐ ܡܢ ܕܐܢܝ ܗܕܡ̈ܐ ܕܝܢܐ ܣܢܝܩܐ ܠܙܝܬܐ ܘܩܡܘܕܝ ܝܢܐ ܣܢܝܩܐ ܠܙܝܬܐ. ܩܐ ܛܘܦܣܐ، ܐܢ ܐܝܬܠܢ ܚܕ ܡܙܝܥܢܐ ܕܐܪܒܥܐ ܡܕܪ̈ܘܢܝܬܐ، ܐܝܟ ܕܒܚܙܝܐ ܝܘܚ ܐܗܐ ܝܠܗ ܣܪܢܐ ܩܘܪܨܠܝܐ. ܘܐܗܐ ܣܪܢܐ ܩܘܪܨܠܝܐ ܒܚܙܝܐ ܝܘܚ ܣܢܝܩܐ ܝܠܗ ܠܬܫܥܐ ܛܥܘܢ̈ܐ. ܛܥܘܢ̈ܐ ܝܢܐ لاجل، ܘܐܝܬ ܬܪܝ، ܐܝܬ ܬܫܥܐ ܦܪ̈ܝܫܐ ܕܛܥܘܢ̈ܐ، ܐܝܢܐ ܐܝܬ ܬܪܝ ܬܫܥܐ ܪ̈ܫܝܐ ܡܨܚ ܕܐܡܪܚ، ܝܢܐ ܛܥܘܢ̈ܐ ܫܪܘܥܐ، ܝܥܢܝ ܐܡܪܝ ܠܗ lead لاجل، ܘܐܝܬ ܛܥܘܢ̈ܐ ܓܢܕܪ̈ܢܐ ܝܢ ܗܕܡ̈ܐ ܓܢܕܪ̈ܢܐ، ܐܢܝ ܐܡܪܝ ܠܗ rullningslager. ܘܒܚܙܝܐ ܝܘܚ ܐܡܝܪܝ ܣܢܝܩܐ ܝܘܚ ܠܬܫܥܐ ܡܢ ܕܐܢܝ ܛܥܘܢ̈ܐ. ܘܐܢܝ ܛܥܘܢ̈ܐ ܣܢܝܩܐ ܝܢܐ ܠܙܝܬܐ ܩܕ ܠܐ ܐܬܐ، ܣܒܒ ܐܢܝ ܡܛܘܪܣܐ ܝܢܐ ܡܢ ܦܘܠܕ، ܘܦܘܠܕ، ܗܘܐ ܥܠ ܦܘܠܕ، ܘܡܢ ܬܡܐ ܒܬ ܗܘܐ ܚܕ ܙܘܥܐ، ܘܒܬ ܗܘܐ ܒܪܐ ܚܕ ܚܟܟܐ، friction، ܘܚܟܟܐ ܒܬ ܗܘܐ ܠܫܚܝܢܘܬܐ، ܚܝܡܘܬܐ، ܘܒܬ ܡܚܪܘܕܐ ܗܘܐ ܚܕ ܐܘܟܠܐ ܠܦܬܐ ܕܦܪܙܠܐ ܘܒܬ ܚܪܒ. ܐܝܐ ܙܝܬܐ ܒܬ ܥܒܪܐ ܒܝܠ ܕܐܢܝ ܦܪ̈ܙܠܐ ܘܒܬ ܡܦܨܝܐ ܠܗܘܢ ܝܢ ܡܪܚܩܐ ܠܗܘܢ ܡܢ ܚܕܕܐ ܕܠܐ ܗܘܐ ܚܕ ܚܪܒܐ ܓܘ ܕܐܢܝ. ܐܝܟ ܕܒܚܙܝܐ ܝܘܚ ܠܐܟܐ، ܐܗܐ ܝܠܗ ܚܕ ܡܢ ܕܐܢܝ ܒܢܘ̈ܬܐ ܕܣܪܢܐ، ܘܠܐܟܐ ܝܠܗ ܛܥܘܢܐ، ܘܒܚܙܝܐ ܝܘܚ ܙܝܬܐ ܒܦܝܫܐ ܝܠܗ ܠܐܟܐ ܒܝܠܝܗܝ، ܡܪܚܘܩܐ ܝܠܗ ܡܢ ܚܕܕܐ. ܘܐܗܐ ܙܝܬܐ ܐܝܬܠܗ ܚܕܐ ܕܝܠܝܬܐ، ܐܝܡܢ ܕܒܦܝܫܐ ܝܠܗ ܬܚܘܬ ܚܕ ܚܒܨܐ، trick، ܒܚܕܪܐ ܝܠܗ ܡܢ ܕܝܘܒܘܬܐ ܠܚܕ، ܦܝܫܐ ܝܠܗ ܚܕ plastic ܩܘܝܐ، ܚܕ ܪܩܩܐ ܩܘܝܐ، ܕܡܨܝܐ ܝܠܗ ܛܥܢ ܝܘܩܪܐ. ܘܐܝܐ ܪܩܝܩܘܬܐ ܝܠܗ ܚܕܟܡܐ ܡܝܟܪܘܡܝܬܪ̈ܐ، ܝܥܢܝ ܠܐ ܝܠܗ ܚܕܐ ܪܩܝܩܘܬܐ ܪܒܬܐ. ܘܡܣܬܐ ܕܟܘܣܐ ܕܒܪܢܫܐ ܝܠܗ 40 ܗܠ 50 ܡܝܟܪܘܡܝܬܪ̈ܐ، ܘܐܟܐ ܗܡܙܘܡܐ ܝܘܚ 10 ܗܠ 20 ܡܝܟܪܘܡܝܬܪ̈ܐ. ܝܥܢܝ ܐܢ ܗܘܐ ܠܗ ܚܕܐ ܡܣܬܐ ܡܢ ܟܘܣܐ ܓܘ ܕܐܗܐ ܛܥܘܢܐ ܒܬ ܡܚܪ ܗܘܐ ܠܗ، ܒܬ ܥܒܕܐ ܙܝܥܐ. ܘܡܚܕ ܐܡܝܪܝ ܐܝܬ ܛܥܘܢ̈ܐ ܡܟܢܕܪ̈ܢܐ، ܟܐܦ ܓܪܓ، ܠܐ، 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 ܓܡܠ ܝܢܐ فقط. ܡܟܢܕܪ̈ܢܐ. ܓܡܠ ܝܢܐ. ܘܐܦ ܠܐܟܐ ܚܙܝܐ ܝܘܚ ܩܕ ܐܝܬ ܗܕܡ̈ܐ ܓܘ ܕܐܗܐ ܛܥܘܢܐ، ܐܢܝ ܗܕܡ̈ܐ ܟܢܕܪ̈ܢܐ، ܐܝܬܢ ܥܣܩܬܐ ܓܘܝܐ، ܥܣܩܬܐ ܒܪܝܐ، ܘܐܦ ܠܐܟܐ ܐܝܬܢ ܩܦܐ، ܝܢ contact، ܘܐܗܐ contact ܦܙܠܐ ܡܢ ܦܙܠܐ ܐܢ ܩܦܐ، ܡܚܕ ܐܡܝܪܝ ܒܬ، ܐܢ ܗܘܐ ܙܘܥܐ ܒܝܠܝܗܝ، ܐܝܡܢ ܒܓܘܓܐ ܝܢܐ ܠܚܕܕܐ، ܒܬ ܕܗܘ ܡܚܪ ܗܘܐ ܠܦܬܐ، ܒܬ ܗܘܐ ܚܕ ܐܘܟܠܐ، ܐܢ ܠܐ ܗܘܐ ܚܕ ܐܕܫܐ ܕܙܝܬܐ ܩܕ ܡܚܕ ܐܡܝܪܝ ܦܨܐ ܠܗܘܢ ܡܢ ܚܕܕܐ. ܘܒܚܙܝܐ ܝܘܚ ܐܦ ܓܘ ܓܘܪܙܐ، ܓܘ ܫܘܕܪܐ ܕܓܘܪܙܐ، ܩܕ ܐܢܝ ܟܟ̈ܐ ܕܓܘܪܙܐ ܒܡܩܦܐ ܝܢܐ ܥܡ ܚܕܕܐ، ܐܦ ܐܢܝ ܣܢܝܩܐ ܝܢܐ ܠܚܕ ܦܨܠܐ ܕܕܘܗܢܐ ܝܢ ܙܝܬܐ. ܐܦ ܓܘ ܫܝܫܠܝܬܐ، ܝܢ ܫܘܕܪܐ ܫܝܫܠܬܢܝܐ. ܘܠܐܟܐ ܒܚܙܝܐ ܝܘܚ ܐܝܐ ܦܬܚܬܐ ܘܕܘܪܬܐ ܕܐܢܝ ܡܨܡܢ̈ܐ ܩܕ ܐܝܡܢ ܕܥܒܪ ܗܘܐ ܘܐܝܡܢ ܦܠܛܐ ܬܢܢܐ، ܐܦ ܐܢܝ ܦܝܫܐ ܝܢܐ ܡܘܪܚܛܐ ܡܝܟܢܝܟܐܝܬ. ܘܐܝܟ ܒܚܙܝܐ ܝܘܚ ܐܗܐ ܝܠܗ ܣܪܢܐ ܡܣܪܩܝܐ، ܩܕ ܐܗܐ ܒܬ ܫܒܩ ܐܢܝ ܡܨܡܢ̈ܐ ܡܚܕ ܐܡܝܪܝ ܦܬܚܝ ܘܕܘܪܝ ܗܪ ܒܐܝ ܥܕܢܐ. ܘܐܟܐ ܐܝܟ ܕܒܚܙܝܐ ܐܝܬ ܚܕ ܩܦܐ، ܘܐܦ ܠܐܟܐ ܣܢܝܩܬܐ ܝܠܗ ܕܗܘܐ ܙܝܬܐ. ܘܐܗܐ ܙܝܬܐ ܓܘ ܕܐܢܝ ܡܙܝܥܢ̈ܐ ܘܠܐ ܗܘܝܐ ܕܟܝܬܐ، تمييز، ܠܐ ܗܘܐ ܫܚܛܐ، ܠܐ ܗܘܐ ܥܒܩܐ، ܘܗܘܝܐ، ܐܝܟ ܕܐܡܝܪܝ، ܐܦ ܫܘܚܠܦܬܐ ܟܠ ܟܡܐ ܥܕܢܐ ܗܘܝܐ ܚܕܬܐ ܘܕܟܝܬܐ. ܐܝܟ ܕܐܡܝܪܝ ܩܕ ܐܝܬ ܦܨܠܐ ܝܢ ܐܕܫ̈ܐ ܕܘܗܢ̈ܐ، ܡܫܚܐ ܝܢ ܙܝܬܐ. ܘܐܦ ܙܝܬܐ ܩܐ ܛܘܦܣܐ ܐܝܬ ܪܒܐ ܐܕܫ̈ܐ، ܪܒܐ ܦܨܠܐ، ܘܐܦ ܡܫܚܐ ܗܪ ܗܕܟ. ܕܘܗܢ̈ܐ ܡܦܠܘܚܐ ܝܘܚ ܚܕ ܫܡܐ ܕܡܪܝ ܫܡܐ، ܝܐܡܪܝܢ smörjmedel ܒܠܫܢܐ ܣܘܝܕܝܐ، ܘܙܝܬܐ ܝܠܗ olja، ܘܡܫܚܐ ܝܠܗ fett. ܚܕܟܡܐ ܕܘܟܢ̈ܐ ܡܦܠܚܝ ܡܫܚܐ، ܚܕܟܡܐ ܕܘܟܢ̈ܐ ܙܝܬܐ. ܩܐ ܕܐܢܝ ܡܙܝܥܢ̈ܐ ܗܠܒܬ ܣܢܝܩܬܐ ܝܠܗ ܙܝܬܐ. ܘܚܫܚܬܐ ܝܠܗ ܐܢܫܐ ܕܩܪܐ ܓܘ ܕܐܗܐ ܚܘܝܢܐ ܕܝܠܗ ܓܘ ܪܕܝܬܐ ܕܚܙܐ ܡܘܕܝ ܐܕܫܐ ܝܢ ܦܨܠܐ ܕܙܝܬܐ ܒܬ ܡܦܠܚ، ܣܒܒ ܐܝܬ ܙܝܬܐ ܕܗܘܝܐ ܩܫܝܬܐ، ܕܐܝܬܠܗ ܛܠܘܫܘܬܐ ܪܡܬܐ، ܘܐܝܬܢ ܐܢܝ ܕܐܝܬܠܗ ܛܠܘܫܘܬܐ ܚܕܬܐ. ܛܠܘܫܘܬܐ ܝܐܡܪܝ ܠܗ viskositet ܒܣܘܝܕܝ. ܐܝܡܢ ܩܐ ܛܘܦܣܐ ܡܝ ܦܘܚܬܐ، ܐܝܬܠܗ ܛܠܘܫܘܬܐ ܥܠܝܬܐ ܝܢ ܪܡܬܐ، ܣܒܒ ܩܫܝܬܐ ܝܠܗ. ܡܝܐ ܐܝܬܠܗ ܚܕܐ ܛܠܘܫܘܬܐ ܚܬܝܬܐ ܝܢ ܢܚܘܬܐ، ܣܒܒ ܠܐ ܝܠܗ ܩܫܝܬܐ، ܡܝܢܬܐ ܝܠܗ ܡܚܕ ܐܡܪܚ. ܩܐ ܗܕܟܐ ܐܢܢܩܝܬܐ ܝܠܗ ܕܫܩܠ ܐܢܫܐ ܗܘ ܦܨܠܐ ܝܢ ܗܘ ܐܕܫܐ ܕܙܝܬܐ ܕܝܠܗ ܡܘܚܫܚܐ ܩܐ ܕܗܝ ܪܕܝܬܐ. ܘܡܢܕܝ ܬܪܝ، ܐܦ ܫܚܝܢܘܬܐ ܝܢ ܩܪܝܪܘܬܐ ܐܝܬܠܗ ܡܥܒܕܢܘܬܐ ܥܠ ܛܠܘܫܘܬܐ. ܩܪܝܪܘܬܐ ܒܫܒܩܐ ܝܠܗ ܕܙܝܬܐ ܦܝܫܐ ܩܫܝܬܐ، ܘܚܡܝܡܘܬܐ ܒܥܒܕܐ ܝܠܗ ܕܦܝܫܐ ܡܝܢܬܐ، ܝܢ ܡܨܚ ܕܐܡܪܚ ܚܡܐ ܒܫܒܩܐ ܝܠܗ ܕܙܝܬܐ ܕܒܝܙܐ ܒܦܫܝܛܘܬܐ، ܝܢ ܐܝܬܠܗ ܚܕ ܫܘܦܚܐ ܣܓܝܐܐ، ܝܢ flödig ܒܠܫܢܐ ܣܘܝܕܝܐ، ܘܩܪܬܐ ܦܝܫܐ ܝܠܗ ܩܫܝܬܐ ܝܢ ܠܝܬ ܚܕ ܫܘܦܚܐ، ܚܕ ܓܗܐ ܒܟܠܝܐ ܝܠܗ ܒܫܘܦܚܐ ܕܝܠܗ ܡܝ ܦܘܚܬܐ. ܘܐܢܝ ܕܘܗܢ̈ܐ، ܐܢ ܗܘܝܐ ܙܝܬܐ ܝܢ ܡܫܚܐ، ܐܝܬܠܗܘܢ، ܡܨܚ ܕܐܡܪܚ، ܘܠܝܬ̈ܐ. ܘܚܕܐ ܡܢ ܘܠܝܬܐ ܝܠܗ ܡܐܝܟ ܕܡܘܕܟܪܝ ܒܘܬ ܫܒܩܐ ܕܐܢܝ ܫܛܚ̈ܐ ܝܢ ܐܢܝ ܦܬܘܬ̈ܐ ܕܝܢܐ ܡܢ ܩܦܐ ܥܡ ܚܕܕܐ، ܕܪܚܩܝ ܡܢ ܚܕܕܐ، ܩܐ ܡܒܨܪܬܐ ܕܚܟܟܐ ܘܡܒܨܪܬܐ ܕܫܚܝܢܘܬܐ ܕܒܪܝܐ ܡܢ ܓܒܐ ܕܚܟܟܐ. ܘܝܠܗ ܐܦ ܩܐ ܕܟܝܬܐ ܕܐܢܝ ܗܕܢ̈ܐ ܡܝܟܢܝܟܝ̈ܐ. ܩܐ ܛܘܦܣܐ، ܐܢ ܓܘ ܕܐܗܐ ܢܩܦܐ ܕܗܘܐ ܠܗ ܚܕ ܩܛܥܐ ܙܥܘܪܐ ܡܢ ܕܐܗܐ ܦܪܙܠܐ، ܫܡܛ ܠܗ، ܒܬ ܐܙܠ ܓܘ ܕܐܗܐ ܙܝܬܐ ܘܒܬ ܨܦܐ ܓܘ ܡܢܨܠܬܐ ܝܢ filter. ܐܢ ܠܐ ܗܘܐ ܙܝܬܐ ܒܪܚܫܐ ܝܠܗ ܠܡܢܨܠܬܐ ܩܕ ܦܝܫܐ ܡܕܘܟܝܬܐ ܕܟܝܬܐ، ܒܬ ܦܝܫ ܬܡܐ ܗܘ ܩܛܥܐ ܘܒܬ ܡܚܪܒ ܠܦܬܐ ܕܐܢܝ، ܠܦܬܘܬ̈ܐ ܕܢܩܦܐ ܝܢܐ ܥܡ ܚܕܕܐ. ܘܐܝܬܠܗ ܐܦ ܚܕܐ ܘܠܝܬܐ ܕܡܩܝܪܬܐ. ܛܘܠ ܐܗܐ ܢܩܦܐ ܡܝܪܝ ܒܥܒܕܐ ܝܠܗ، ܒܪܝܐ ܝܠܗ ܚܕܐ ܫܚܝܢܘܬܐ، ܐܝܡܢ ܕܙܝܬܐ ܒܦܬܠܐ ܝܠܗ ܓܘ ܛܟܣܐ ܕܙܝܬܐ، ܒܦܠܛܐ ܝܠܗ ܡܢ ܓܘ ܡܙܝܥܢܐ ܘܦܝܫܐ ܝܠܗ ܡܘܩܝܪܬܐ، ܝܢ ܡܝܐ ܒܐܬܝܐ ܝܢܐ ܡܢ ܡܩܝܪܢܝܬܐ ܩܕ ܡܩܝܪܢ، ܘܙܝܬܐ ܒܬ ܕܥܪܐ ܬܘܝܐ ܠܚܕ ܕܪܓܐ ܕܫܚܝܢܘܬܐ ܩܒܠܢܐ. ܐܢ ܙܝܕ ܠܗ ܫܚܝܢܘܬܐ، ܒܬ ܦܝܫܐ ܛܠܘܫܘܬܐ ܒܨܘܪܬܐ ܝܢ ܒܬ ܦܝܫܐ ܡܝܢܬܐ، ܐܢ ܦܝܫܐ ܙܝܬܐ ܡܝܢܬܐ ܠܐ ܡܨܝܐ ܕܦܪܫܐ ܠܗܘܢ ܐܢܝ ܦܬܘܬ̈ܐ ܕܝܢܐ ܢܩܦܐ ܥܡ ܚܕܕܐ. ܐܗܐ ܨܘܪܬܐ ܡܚܙܘܝܐ ܝܠܗ ܕܐܟܝ ܐܗܐ ܛܟܣܐ ܕܙܝܬܐ ܝܠܗ ܓܘ ܡܙܝܥܢܐ. ܩܐ ܛܘܦܣܐ، ܠܐܟܐ ܐܝܬܠܢ ܚܕ ܡܢܝܢܐ ܕܙܝܬܐ، ܐܝܡܢ ܕܝܘܚ ܒܕܪܝܐ ܓܘ ܙܝܬܐ ܓܘ ܡܙܝܥܢܐ، ܟܠܝܬܐ ܝܠܗ ܟܡܐ ܠܝܬܪ̈ܐ، 3 ܗܠ 4 ܠܝܬܪ̈ܐ، ܩܐ ܛܘܦܣܐ ܩܐ ܕܐܗܐ ܪܕܝܬܐ ܥܝܕܝܬܐ. ܐܗܐ ܙܝܬܐ ܦܝܫܐ ܝܠܗ ܓܘ ܚܕ ܐܓܢܐ. ܘܡܢ ܕܐܗܐ ܐܓܢܐ ܐܝܬܢ ܚܕ ܕܠܘܝܐ ܝܢ ܚܕ pump، ܒܓܪܫܐ ܝܠܗ ܐܗܐ ܙܝܬܐ ܘܒܙܝܦܐ ܝܠܗ. ܘܗܠܒܬ ܐܚܢܢ ܓܘ ܪܕܝܬܐ ܚܙܚ ܐܝܡܢ ܚܙܝܐ ܚܒܨܐ ܝܢ trick ܕܐܝܬܢ ܓܘ ܕܐܝܐ ܛܟܣܐ. ܘܐܢ ܨܠܐ ܠܗ ܐܝܐ ܚܒܨܐ ܝܢ trick، ܒܨܘܪܬܐ ܡܢ ܚܕ ܫܘܝܐ ܒܬ ܠܗܐ ܚܕ ܦܪܝܐ ܣܡܘܩܐ ܓܘ ܪܕܝܬܐ ܡܚܙܘܝܐ ܩܕ ܙܝܬܐ ܠܐ ܝܠܗ ܡܠܝܢܬܐ ܘܠܐ ܡܙܝܕܚ ܠܗ. ܘܡܢ ܬܡܐ ܒܪܚܫܐ ܝܠܗ، ܥܒܪܐ ܝܠܗ ܓܘ ܡܢܨܠܬܐ. ܠܐ، ܢܘܢ ܠܐ ܝܠܗ، ܡܢܨܠܬܐ. ܢܘܢ ܚܛ، ܘܠܐ ܐܬܘܬܐ ܕܠܐ. ܩܕ ܐܡܝܪܝ ܐܢ ܗܘܐ ܩܛܥ̈ܐ ܙܥܘܪ̈ܐ ܕܦܪܙܠܐ ܦܘܠܐ ܩܕ ܨܦܝ ܬܡܐ، ܝܢ ܗܘܝ ܥܒܝܪܐ ܚܠܐ ܝܢ ܡܢܕܝ ܡܢ ܒܪܐ ܥܒܝܪܐ ܓܘ ܡܙܝܥܢܐ ܩܕ ܦܝܫܝ ܬܡܐ، ܩܕ ܦܠܛ ܚܕ ܙܝܬܐ ܕܟܝܐ ܡܢ ܠܐܟܐ، ܐܟܐ ܠܐ ܗܘܝܐ ܚܘܝܐ، ܐܝܬ 100 ܓܘ 100 ܡܢ ܙܝܬܐ ܢܨܝܠܐ ܝܠܗ. ܘܡܢ ܬܡܐ ܒܕ ܐܙܠ ܩܐ ܕܐܢܝ ܗܕܡ̈ܐ ܦܪ̈ܝܫܐ، ܐܟܐ ܩܐ ܛܘܦܣܐ ܡܚܙܘܝܐ ܝܢܐ ܚܕ ܛܥܘܢܐ، ܒܣ ܗܕܡ̈ܐ ܦܪ̈ܝܫܐ، ܐܢ ܗܘܝ ܛܥܘܢ̈ܐ، ܐܢ ܗܘܝ ܓܘܙ̈ܐ، ܐܢ ܡܘܬܒ̈ܐ، ܩܕ ܗܘܝܐ ܙܝܬܐ ܨܦܝܬܐ ܘܕܟܝܬܐ. ܘܡܢ ܬܡܐ ܒܬ ܕܥܪܐ ܙܝܬܐ ܠܐܗܐ ܐܓܢܐ ܩܕ ܡܢܕܪܫ ܐܙܠܐ ܓܘ ܛܟܣܐ. ܗܕܟܐ ܝܠܗ ܛܟܣܐ ܕܡܙܝܥܢܐ. ܠܐܟܐ ܒܚܙܝܐ ܝܘܚ ܟܡܐ ܝܠܗ ܐܢܢܩܝܘܬܐ ܕܙܝܬܐ ܕܥܒܪܐ ܓܘ ܕܐܢܝ ܩܐ ܛܘܦܣܐ ܛܥܘܢ̈ܐ، ܐܝܟ ܕܒܚܙܝܐ ܝܘܚ ܠܐܟܐ ܐܝܬܠܢ ܒܙܙ̈ܐ ܘܐܝܬ، ܡܘ ܫܡܗ، ܬܝܪ̈ܐ ܕܩܕ ܡܡܛܝܬܐ ܕܙܝܬܐ، ܩܕ ܡܛܝܐ ܒܟܠ ܕܘܟܬܐ ܓܘ ܛܥܘܢܐ، ܕܠܐ ܗܘܐ ܚܕ ܒܨܝܪܘܬܐ ܘܡܢ ܬܡܐ ܒܬ ܗܘܐ ܚܪܒܐ ܓܘ ܕܐܢܝ ܗܕܡ̈ܐ ܡܝܟܢܝܟܝ̈ܐ. ܐܢ ܓܫܩܚ ܠܦܬܐ ܕܐܢܝ ܗܕܡ̈ܐ ܡܝܟܢܝܟܝ̈ܐ، ܒܬ ܚܙܚ ܩܕ ܫܥܝܬܐ ܝܠܗ. ܚܕ ܦܬܐ ܡܓܝܫܚ ܪܒܐ ܕܘܣ ܝܠܗ. ܐܝܢܐ ܐܢ ܓܪܘܣܚ ܠܐܗܐ ܦܬܐ، ܒܬ ܚܙܚ ܩܕ ܟܠܗ ܐܢܝ ܦܬܘܬ̈ܐ ܡܝܟܢܝܟܝ̈ܐ ܒܕܡܝܐ ܝܢܐ ܠܚܕ ܛܘܪܐ، ܛܘܪܐ ܐܝܬ ܠܗ ܩܪܢܬܐ ܛܘܪܐ ܘܐܝܬ، ܡܠܐ ܫܡܗ، ܪܘܠܐ. ܐܝܡܢ ܕܙܝܬܐ ܡܠܝܢܬܐ ܝܠܗ، ܒܚܫܒܐ ܚܙܝܐ ܝܘܚ ܗܕܟܐ، ܐܢܐ ܗܕܡ̈ܐ ܦܝܫܐ ܝܢܐ ܦܪܝܫܐ ܡܢ ܚܕܕܐ ܟܘܪܟܘܠܢܐܝܬ، ܘܠܐ ܗܘܐ ܚܕ ܚܪܒܐ ܝܢ ܚܕ ܐܘܚܠܐ. ܐܝܢܐ ܐܝܡܢ ܕܙܝܬܐ ܠܐ ܝܠܗ ܡܠܝܢܬܐ، ܝܢ ܐܝܡܢ ܕܙܝܬܐ ܦܝܫܐ ܝܠܗ ܥܬܝܩܬܐ ܘܛܠܘܫܘܬܐ ܒܨܪܐ ܝܠܗ، ܒܬ ܚܙܚ ܩܕ ܒܬ ܗܘܐ ܚܕ ܢܩܦܐ ܒܝܠ ܩܪ̈ܢܢܐ، ܩܪ̈ܢܬܐ ܕܐܢܝ ܛܘܪ̈ܐ، ܘܐܝܡܢ ܕܝܢܐ ܒܐܬܝܐ ܒܚܕ ܩܠܘܠܘܬܐ ܘܒܩܝܬܐ ܝܢܐ ܒܚܕܕܐ ܐܢܝ ܩܪ̈ܢܢܐ ܕܛܘܪܐ، ܐܝܐ ܩܠܘܠܘܬܐ ܡܥܒܘܕܐ ܝܠܗ، ܒܪܝܐ ܝܠܗ ܕܐܗܐ ܫܚܝܢܘܬܐ، ܒܕܒܫܐ ܝܢܐ، ܒܕܒܩܐ ܝܢܐ ܐܢܝ ܠܚܕܕܐ ܘܒܫܡܛܐ ܝܢܐ. ܗܝܓܗ ܐܢ ܩܛܥܬ̈ܐ ܕܦܪܙܠܐ ܕܦܝܫܝ ܫܡܝܛܐ ܘܡܝܪܝ ܒܬ ܥܒܕܝ ܚܪܒܐ. ܘܐܦ ܐܝܐ ܫܡܛܬܐ ܡܐܟܐ ܘܫܡܛܬܐ ܡܐܟܐ ܫܡܛܬܐ ܚܕ، ܒܬܪ ܚܕܟܡܐ ܚܕ ܥܕܢܐ ܒܚܙܝܐ ܝܠܗ ܐܢܫܐ ܩܕ ܐܗܐ ܦܬܐ ܕܢܩܦܐ ܦܝܫܐ ܝܠܗ ܚܕ ܐܘܚܠܐ ܝܢ ܫܝܦܬܐ ܡܢܗ. ܐܟܐ ܗܠܒܬ ܓܘ ܠܫܢܐ ܐܟܕܝܡܝܐ ܦܪܫܐ ܝܢܐ ܒܝܠ ܐܕܫ̈ܐ ܝܢ ܦܨܠܐ ܕܐܘܚܠܐ، ܐܘܚܠܐ، ܝܢ ܐܘܚܠܐ، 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 ܐܘܚܠܐ ܦܪܝܫܐ، ܐܘܚܠܐ ܦܪܝܫܐ. ܐܢ ܬܪܝ ܐܕܫ̈ܐ ܝܢ ܦܨܠܐ ܕܐܘܚܠܐ ܒܘܫ ܓܘܪ̈ܐ ܝܢܐ، ܝܐܡܪܝܢܐ ܐܘܚܠܐ ܕܒܘܩܝܐ ܘܐܘܚܠܐ ܓܪܘܕܝܐ. ܐܝܡܢ ܕܝܠܗ ܐܘܚܠܐ ܕܒܘܩܝܐ ܐܝܟ ܕܐܡܝܪܝ، ܐܝܡܢ ܕܐܢܐ ܩܪ̈ܢܬܐ ܕܐܗܐ ܛܘܪܐ ܝܢ ܕܐܢܐ ܦܬܘܬ̈ܐ ܒܩܝܬܐ ܝܢܐ ܒܚܕܕܐ، ܒܫܝܦܐ ܝܢܐ ܡܢ ܚܕܕܐ، ܦܝܫܐ ܝܠܗ ܚܕ ܐܘܚܠܐ. ܐܝ ܦܬܐ ܕܝܠܗ ܒܘܫ ܪܟܝܟܬܐ ܝܢ ܒܘܫ ܙܒܘܢ، ܒܘܫ ܡܚܠܬܐ، ܒܫܝܦܐ ܝܠܗ ܡܢܗ ܘܡܢ ܙܒܢܐ ܒܒܨܪܐ ܝܠܗ ܘܗܘܝܐ ܝܠܗ ܚܕ ܩܛܪܐ ܓܘ ܕܐܢܐ ܗܕܡ̈ܐ ܡܝܟܢܝܟܝ̈ܐ. ܘܡܢܕܪܫ ܡܝܪܝ ܐܢ ܐܢܐ ܩܛܥܬ̈ܐ ܕܝܢܐ ܒܫܡܛܐ ܐܢ ܗܘܝ ܓܘܪ̈ܐ ܩܕ ܒܦܝܫܐ ܝܢܐ ܒܝܠ ܬܪܬܝܢ ܦܬܘܬ̈ܐ، ܝܢ ܢܚܠܐ ܝܢ ܚܕ ܚܝܙܐ ܝܢ ܚܕ ܡܢܕܝ ܕܡܚ ܠܗ، ܦܝܫܐ ܝܠܗ ܒܝܠܝܗܝ. ܐܗܐ ܡܨܕܪ ܓܘܫܡܘܢܐ ܙܥܘܪܐ ܒܦܝܫܐ ܝܢܐ ܕܝܫܐ ܠܐܢܐ ܦܬܘܬ̈ܐ ܘܒܥܒܕܐ ܝܢܐ ܚܪܒܐ. ܠܐܟܐ ܒܚܙܝܐ ܝܘܚ ܚܕ، ܡܢ ܫܡܗ، ܓܘܪܙܐ، ܦܬܐ ܕܟܟܐ ܕܚܕ ܓܘܪܙܐ، ܒܚܙܝܐ ܝܘܚ ܠܐܟܐ ܚܕ ܛܘܦܣܐ ܝܠܗ ܕܒܪܝܐ ܝܠܗ ܚܕ ܐܘܚܠܐ ܓܪܘܕܐ. ܠܐܟܐ ܒܚܙܝܐ ܝܘܚ ܚܕ ܛܘܦܣܐ ܕܐܘܚܠܐ ܕܒܘܩܝܐ ܕܒܪܝܐ ܝܠܗ ܐܦ ܐܗܐ ܦܬܐ ܕܐܢ ܟܟܐ ܕܓܘܪܙܐ. ܠܐ ܒܥܝܢ ܡܪܝܚܢ ܠܘܟܘܢ ܪܒܐ، ܡܨܢ ܗܘܐ ܟܠܢ ܠܐܟܐ ܘܗܡܙܡܢ ܗܘܐ 2 ܣܥܬ̈ܐ، 3، ܣܒܒ ܡܪܕ ܕܚܝܪܝ ܚܕ ܡܡܪܐ ܝܪܝܟܐ ܝܠܗ، ܐܝܢܐ ܒܣ ܝܗܘܐ ܚܕ ܛܘܦܣܐ ܙܥܘܪܐ، ܠܐ ܒܥܝܢ ܡܡܪܢ ܪܫܘܟܘܢ ܒܐܢܝ ܡܢܕܝܢ̈ܐ ܘܠܐ ܒܥܝܢ ܕܥܒܪܢ ܓܘ ܥܘܡܩܐ ܕܡܚܦܛܬܐ ܡܝܟܢܝܟܝܬܐ. ܘܐܗܐ ܝܗܘܐ ܗܘ ܡܢܕܝ ܕܡܗܘܙܐ ܠܝ ܩܐ ܕܝܝ. ܚܘܒܐ ܘܐܝܩܪܐ ܩܐ ܪܒܝ ܣܡܝܪ. ܐܢ ܐܝܬ ܠܘܟܘܢ ܒܘܩܪ̈ܐ. ܝܥܢܝ ܩܕ ܝܕܥܬ ܠܫܢܐ ܕܝܢ أبداً ܠܐ ܝܠܗ ܥܝܩܐ. ܡܨܚ، ܐܝܬܠܢ ܐܘ أساس، ܐܝܬܠܢ ܐܣܐ ܕܠܫܢܐ. ܠܫܢܐ ܕܟܠܗ ܕܘܢܝܐ ܠܫܢܢ ܝܠܗ. ܦܡܨܚ ܡܫܚܠܦܚ ܘܒܪܚ ܘܡܛܪܨܚ ܚܒܪ̈ܢܐ ܘܚܫܚܬ̈ܐ ܚܕܬ̈ܐ ܕܚܫܚܝ ܠܙܒܢܐ ܕܝܗܝ. ܘܠܐ ܝܠܗ، ܝܥܢܝ ܠܐ ܝܠܗ ܥܣܩܐ، ܠܐ ܝܠܗ ܙܚܡܬ. ܐܢ ܐܝܬ ܠܘܟܘܢ ܚܕ ܕܩܝܩܐ ܐܝܬ ܠܝ ܚܕ ܩܨܬ ܙܥܘܪܬܐ ܡܓܝ ܟܢܬܐ، ܡܐ ܝܡܪܝ ܢܟܬܐ ܒܣܘܪܬ ܠܐ ܝܕܥܢ. ܒܣܘܪܬ. ܡܘܝܩܐ. ܡܘܝܩܐ، ܕܝܚܬܐ. ܐܡܪܐ ܚܕ ܦܪܨܘܦܐ ܚܝܫܐ ܝܠܗ ܕܘܟܬܐ ܕܛܪܨܬܐ ܕܛܥܒܐ ܝܠܗ، ܘܡܒܘܩܪܐ ܝܠܗ ܡܢܗ ܐܡܪ ܐܝܬ ܠܘܟܘܢ ܚܕ 710؟ ܐܡܝܪܗ ܡܘܕܝ؟ ܐܡܝܪܗ ܗܐ ܚܕ ܩܪܕܝܬܝ ܣܢܝܩܐ ܝܠܗ ܚܕ 710. ܐܡܝܪܗ ܠܐ ܝܘܢ ܦܪܡܐ ܡܘܕܝ ܐܡܪܐ، ܡܨܬ ܪܫܡܬ ܠܗ؟ ܐܡܪ ܗܐ، ܪܫܝܡܐ ܝܠܗ ܕܓܠܘܠܘܬܐ، ܟܬܝܒܐ ܝܠܗ 710. ܐܫܐ ܡܥܓܘܒܐ ܝܠܗ ܐܡܪܐ، ܠܐ ܝܘܢ ܒܝܕܥܝܐ ܡܘܕܝ ܐܡܪܐ. ܐܡܪ ܠܐܟܐ ܝܠܗ ܐܛܢܒܐ ܝܠܗ ܘܚܪܬܐ ܠܐܟܐ ܝܠܗ. ܐܡܪ ܠܐ، ܣܒܒ ܐܘܐ ܬܠܝܩܐ ܝܠܗ، 710 ܬܠܝܩܐ ܝܠܗ، ܠܐ ܡܨܐ ܠܝ ܡܛܝܐ ܠܝ. ܐܡܪ ܐܝܬ ܓܘ ܪܕܝܬܐ ܐܚܪܢܐ ܐܚܘܬܐ؟ ܐܡܪ ܗܐ، ܟܠ ܪܕܝܬܐ ܐܝܬ ܠܗ. ܐܡܪ ܗܘܠܗ ܕܐܗܐ ܪܕܝܬܐ ܡܚܙܝ ܠܝ. ܡܘܚܙܐ ܠܗ، ܘܚܙܐ ܠܗ ܩܕ ܐܝܬ 710، ܐܝܢܐ ܐܢ ܡܩܠܒܚ ܠܗ ܗܕܟܐ، ܦܝܫܐ ܝܠܗ ܒEnglish ܙܝܬܐ، oil. ܐܝܐ ܟܣܐ ܝܠܗ ܙܝܬܐ. ܣܒܒ ܗܘ ܓܒܐ ܕܗܘܐ ܟܠܝܐ، ܡܒܝܘܢܐ ܗܕܟܐ 710. ܒܛܠܬ ܠܗ. ܐܕܝܘܡ ܗܡܙܡ ܠܘܟ ܩܠܐ ܒܘܬ 710. ܐܕܝܘܡ ܗܡܙܡܬܐ ܒܘܬ 710. ܕܡܝܪܐ 710، ܒܪ ܙܝܬܐ ܘܙܝܬܐ. ܪܒܝ ܦܚܠܬܐ، ܐܢܐ ܚܒܪ̈ܢܐ ܚܕ̈ܬܐ ܟܐ ܡܦܠܘܚܐ. ܡܦܠܘܚܐ ܠܗ ܕܝ ܓܘ ܡܕܪܫܝܬܐ ܕܡܚܕܬܐ ܠܫܢܐ ܣܘܪܝܝܐ. ܠܐ ܡܚܫܒܢ ܐܝܬ ܟܬܒ̈ܐ ܩܐ ܛܘܦܣܐ ܕفيزياء، ܕܟܝܡܝܐ ܘܚܒܪ̈ܢܐ ܕܓܢܗ. ܒܣ ܐܢܝ ܡܢܕܝܢ̈ܐ ܥܠܠ ܡܢ ܕܗܘ ܫܘܝܐ ܝܢܐ. ܐܢ ܗܘܐ ܠܢ ܒܝܬ ܨܘܒܐ ܘܡܩܪܝ، ܡܢ ܫܡܗ، ܗܕܟܐ ܡܠܘܐܐ ܒܠܫܢܐ ܐܬܘܪܝܐ ܒܬ ܦܝܫܝ ܡܘܦܠܚܐ. ܚܕ ܡܢܕܝ ܚܫܚܬܐ ܝܠܗ ܕܐܡܪܢ ܠܗ ܠܐܟܐ. ܐܢܐ ܠܐ ܝܘܢ ܐܢܐ ܦܘܫܩܠܢ ܚܒܪ̈ܢܐ، ܐܢܐ ܗܝܪܬܐ ܕܐܢܫ̈ܐ ܕܝܢܐ ܝܠܝܦܐ ܒܠܫܢܐ. ܩܐ ܛܘܦܣܐ ܐܢܐ ܐܝܬ ܠܝ ܝܘܠܦܢܐ ܐܦ ܕܝܠܗ ܒܨܘܪܐ ܓܘ ܡܚܪܘܬܐ ܡܝܟܢܝܟܝܬܐ، ܝܥܢܝ ܣܢܝܩܘܢ ܠܐܢܫ̈ܐ ܕܝܕܥܝ ܠܫܢܐ. ܩܐ ܛܘܦܣܐ ܒܬ ܐܡܪܢ ܩܢܝܢܐ. ܐܗܐ ܚܒܪܐ ܐܢ ܬܪܓܡܢܗ ܡܢ ܠܫܢܐ ܐܢܓܠܝܫܝܐ ܗܕܟܐ ܒܬ ܗܘܐ، ܝܢ ܡܢ ܠܫܢܐ ܣܘܝܕܝܐ، ܚܙܚ ܐܝܡܝ ܒܬ ܒܠܚܡ. ܘܐܦ ܕܐܡܪܝ ܐܢ ܐܗܐ ܚܒܪܐ ܒܠܚܡ ܓܘ ܠܫܢܢ، ܠܐ ܟܝܠܐ ܝܠܗ ܚܒܪܐ ܕܠܫܢܢ، ܝܢ ܠܐ. ܘܠܐ ܝܠܗ ܗܪ ܗܢܐ، ܐܝܬܠܢ ܡܠܦܢ̈ܐ ܐܚܪ̈ܢܐ ܕܒܩܘܪܘ، ܠܐ ܐܬܝ ܕܟܪܐ، ܠܐ ܡܨܚ ܕܟܪܚ ܫܡܢ̈ܐ ܕܟܠܝܗܝ. ܒܣ ܗܕܟܐ ܡܢܕܝܢ̈ܐ ܠܐ ܝܠܗ ܟܠܝܬܐ ܠܚܕ ܦܪܨܘܦܐ ܘܬܪܝ، ܟܠܝܬܐ ܝܠܗ ܠܪܒܐ ܦܪ̈ܨܘܦܐ ܕܚܙܝ ܕܐܝܬܢ ܒܘܣܡܐ ܘܕܡܬܝ ܥܕܢܐ ܩܐ ܕܗܘ ܡܢܕܝ. ܣܒܒ ܣܢܝܩܘܬ ܕܪܫܚ ܠܗ ܡܚܕܕܐ ܒܠܟܐ ܝܕܥܚ ܡܘܕܟܪܝ ܩܡ ܥܕܢܐ ܠܐ ܗܪ ܠܫܢܐ، ܐܚܢܝ ܝܕܥܚ ܠܫܢܐ، ܩܐ ܛܘܦܣܐ ܠܫܢܐ ܣܘܝܕܝܐ ܘܐܢܓܠܣܢܝܐ ܘܚܕܟܡܐ ܥܪܒܝܐ، ܒܣ ܠܐ ܝܕܥܢ ܐܢܝ ܡܢܕܝܢ̈ܐ ܕܬܘܩܢ̈ܐ ܕܡܚܪܘܬܐ ܒܠܫܢܐ ܥܪܒܝܐ. ܘܪܒܐ ܓܗ̈ܐ ܩܐ ܛܘܦܣܐ ܝܢܐ ܡܗܝܪܝ ܚܙܐ ܡܢܝ ܐܡܪܐ ܒܥܒܪܝܐ، ܣܒܒ ܠܫܢܢ ܝܠܗ ܩܘܪܒܐ ܠܥܪܒܝܐ ܘܥܒܪܝܐ، ܝܥܢܝ ܐܝܐ ܒܬ ܗܘܝܐ ܡܗܝܪܬܐ ܩܐܠܢ، ܐܝܐ ܠܐ ܝܠܗ ܚܕ ܥܝܒܐ، ܣܒܒ ܐܢܝ ܠܫܢ̈ܐ ܐܝܬܢ ܚܕ ܥܩܪܐ. ܩܐ ܗܕܟܐ ܐܚܢܝ ܣܢܝܩܘܚ ܪܒܐ ܦܪ̈ܨܘܦܐ ܘܓܘ ܪܒܐ، ܡܢ ܫܡܗ، ܚܩܠܐ ܦܪܝܫܐ ܕܝܘܠܦܢܐ، ܪܒܐ ܡܢܝ ܚܩܠܐ ܠܐ ܝܠܗ ܟܠ ܚܕ ܩܐ ܓܢܗ، ܪܒܐ ܡܢܝ ܚܩܠܐ ܒܥܒܪܐ ܝܢܐ ܓܘ ܚܕܕܐ. ܝܥܢܝ ܚܕ ܚܩܠܐ ܒܗܝܪ ܩܐ ܕܗܘ ܐܚܪܢܐ. ܡܢ ܗܕܟܐ ܐܚܢܝ ܪܒܐ ܣܢܝܩܐ ܠܦܪ̈ܨܘܦܐ. ܒܣ ܐܚܢܝ ܡܢ ܡܘܕܟܪܗ ܐܢ ܝܢܐ ܒܚܕ ܡܢܕܝ ܡܢ ܩܕܡ ܥܕܢܐ. ܩܐ ܛܘܦܣܐ ܝܘܚ ܬܪܝ ܬܠܬܐ ܣܥܬ̈ܐ ܚܕ ܓܗܐ ܒܕܪܫܐ ܠܚܕ ܚܒܪܐ ܕܐܟܝ ܟܬܒܚ ܠܗ. ܝܥܢܝ ܫܩܠܐ ܝܠܗ ܣܥܬ̈ܐ ܗܠ ܕܝܠܗ ܒܟܬܒܐ ܝܘܡܢ̈ܐ ܝܢ ܫܒ̈ܬܐ ܦܚܠܬܐ، ܗܠ ܕܝܠܗ ܒܟܬܒܐ ܚܕ ܡܡܪܐ. ܒܣ ܐܚܢܝ ܣܢܝܩܘܚ ܠܐܢܫ̈ܐ ܕܩܪܝ ܠܢ. ܘܚܕ ܡܢܕܝ ܐܚܪܢܐ ܣܢܝܩܘܚ ܐܝܡܢ ܓܘ ܗܡܙܡܬܢ ܝܘܡܐܝܬ ܕܡܦܠܚܚ ܠܗܘܢ ܐܢܝ. ܐܢܐ ܚܙܝܘܢ ܠܐܟܐ ܒܥܒܕܘܟ ܠܗ ܘܐܦ ܓܘ ܐܬܪܐ ܚܙܝܘܢ، ܓܘ class، ܓܘ ܣܕܪܐ، ܡܦܠܘܚܐ ܝܢܐ ܠܫܢܐ ܨܦܝܐ ܐܬܘܪܝܐ. ܦܠܛܐ ܝܢܐ ܡܗܡܙܘܡܐ ܝܢܐ ܡܚܕܕܐ، ܦܠܓܐ ܗܡܙܡܬܐ ܝܠܗ ܒܥܪܒܝ ܘܠܫܢ̈ܐ ܐܚܪ̈ܢܐ ܒܚܒܛܐ ܝܢܐ. ܝܥܢܝ ܐܚܢܝ ܘܠܐ ܕܠܐ ܢܟܦܚ، ܡܦܠܚܚ ܠܗ ܐܢܝ ܚܒܪ̈ܢܐ ܓܘ ܗܡܙܡܬܢ ܝܘܡܐܝܬ ܩܕ ܬܟܪܚ ܠܗܘܢ ܘܠܐ ܡܢܫܚ ܠܗܘܢ. ܡܢ ܗܕܟܐ ܦܚܠܬܐ ܫܩܘܠܝ ܪܒܐ ܡܢ ܕܐܢܐ. ܦܚܠܬܐ، ܐܢ ܝܘܬܝ ܦܣܣܐ ܚܕܟܡܐ ܥܩܒܬܐ ܠܐܝܐ. ܠܐ. ܡܢܕܝ ܩܕܡܝܐ ܐܚܢܢ ܓܘ ܟܢܘܫܬܐ ܕܠܫܢܐ ܕܐܝܐ، ܝܥܢܝ ܫܡܢ̈ܐ ܒܣ ܩܕ ܡܕܟܪܢ ܩܕ ܝܕܥܝܬܘܢ ܡܢܝ ܚܕܟܡܐ ܡܢܝܗܝ ܕܐܝܬܢ ܥܡܢ، ܝܠܗ ܪܒܝ ܒܢܝܡܝܢ ܚܕܕ، ܩܫܐ ܫܠܝܡܘܢ ܚܘܫܒܐ، ܪܒܝ ܥܡܢܘܐܝܠ ܣܠܘܡܘܢ، ܪܒܝ ܐܢܘܪ ܐܬܘ، ܦܪܘܦܣܘܪ ܐܦܪܝܡ ܝܠܕܝܙ، ܪܒܝ ܝܘܣܦ ܒܟܬܫ، ܐܢܐ ܕܝܘܢ ܚܕ ܡܢܝܗܝ، ܐܢܝ ܝܢܐ ܒܣ ܩܐ ܡܕܟܪܬܐ. ܐܝܢܐ ܩܐ ܡܪܗܛܐ ܝܘܠܦܢܝܐ، منهج التدريسي ܓܘ ܐܝܐ، ܥܡܢ ܝܠܗ ܐܘܦ ܪܒܝ ܦܪܝܕ ܝܥܩܘܒ ܕܝܠܗ ܐܘܢ ܚܝܘܪܐ ܠܟܠܗ ܕܐܗܐ ܡܪܗܛܐ ܝܘܠܦܢܝܐ. ܘܢܝܫܐ ܠܐ ܝܗܘܐ ܐܚܟܝ ܣܦܩܘܬܐ، ܝܥܢܝ كفاءة ܢܝܫܐ ܝܠܗ ܕܝܗ، ܐܝܢܐ ܡܢ ܣܒܒ ܫܬܐ ܝܢ وظيفة ܕܝܗ. ܩܡܘ؟ ܣܒܒ ܐܢ ܚܫܚܬܐ ܐܘ ܬܘܠܕܬܐ، مصطلحات ܚܕܬܐ، ܒܥܝܚ ܢܝܚܐ ܢܝܚܐ ܥܒܪܝ ܓܘ ܡܪܗܛܐ ܝܘܠܦܢܝܐ، منهج التدريسي. ܐܝܐ ܫܘܝܘܬܐ ܕܡܕܪܫܝܬܐ. ܘܫܘܝܘܬܐ ܕܒܝܬ ܨܘܒܐ، ܐܝܟ ܕܝܕܥܝܬܘܢ ܗܕܝܐ ܐܝܬܢ ܚܕ ܦܪܥܐ ܚܕܬܐ ܕܠܫܢܐ ܣܘܪܝܝܐ ܓܘ ܒܝܬ ܨܘܒܐ ܕܨܠܚ ܐܠܕܝܢ ܓܘ ܐܪܒܝܠ. ܡܝܩܪܐ ܪܒܝ ܟܘܬܪ ܢܓܝܒ، ܕܝܠܗ، ܒܚܫܒܢ ܠܐ ܐܘܢ ܓܠܝܛܐ ܝܠܗ ܕܒܩܐ ܓܘܢܝܐ، مشرف عام ܕܐܗܐ ܦܪܥܐ. ܗܘ ܕܐ ܝܠܗ ܓܘ ܟܢܘܬܐ ܩܕ ܐܘܪܚܐ، ܝܥܢܝ ܕܪܓܐ ܒܝܬ ܨܘܒܝܐ ܕܐ ܓܘ ܐܬܪܐ ܥܒܪܝ ܐܢܐ ܬܘܠܕܬ̈ܐ. ܘܒܘܬ ܚܒܪ̈ܢܐ ܐܕܝܐ ܟܢܘܬܐ ܫܒܘܩ ܐܝܬܢ ܡܢ ܐܢܫ̈ܐ ܕܝܢܐ ܣܦܩ̈ܐ ܠܫܢܐܝܬ، كفؤين لغوياً، ܐܝܬܠܢ ܥܡܢ ܩܐ ܛܘܦܣܐ ܚܕܟܡܐ ܐܝܬܠܗܘܢ ܡܨܝܬܐ ܠܫܢܝܬܐ، ܐܝܢܐ ܠܐ ܝܢܐ ܥܡܢ ܡܢ ܣܒܒ ܝܢܐ ܡܨܝܢ̈ܐ ܒܠܫܢܐ. ܐܝܢܐ ܥܡܢ ܡܢ ܣܒܒ ܐܝܬܠܗܘܢ ܡܨܝܬܐ ܠܫܢܝܬܐ، ܐܝܢܐ ܣܢܝܩܐ ܝܘܚ ܠܕܗܘ ܚܩܠܐ ܕܐܢܝ ܝܢܐ ܡܕܠܘܠܐ، specialist، ܝܥܢܝ اختصاص ܕܝܗ ܕܝܠܗ ܓܘܗ. ܩܐ ܛܘܦܣܐ ܐܕܝܐ ܒܥܝܢ ܡܕܟܪܢ دكتور ܫܡܝܪܢ ܕܘܝܕ ܦܘܪܝܢ، ܐܝ ܝܠܗ ܪܟܠܝܬܐ، pharmacist، صيدلية. صيدلية. ܗܝܓܗ ܗܕܝܐ ܩܐ ܕܐܗܐ ܡܢܝܢܐ ܠܐ، ܗܕܝܐ ܦܪܣ ܥܒܕ ܚܝܩܐ ܝܪܚܐ ܕܐܒ، ܚܘܫ ܐܡܪܚ ܝܪܚܐ ܕ8، ܕܘܠܗ ܟܬܒܐ ܚܕ ܡܡܪܬܐ، ܚܕ مقال ܠܪܟܠܘܬܐ. ܬܡܠ ܡܛܐ ܠܗ ܩܐܠܝ ܚܕ ܣܕܠܐ، ܚܕ list، ܕܟܡܐ ܚܫܚܬ̈ܐ ܕܓܪܓ ܦܠܚܚ ܥܠܝܗܝ ܩܕ ܚܫܠܚ ܠܗܘܢ، ܩܕ ܒܝܕܥܝܐ ܕܐܟܝ. ܗܝܓܗ ܡܢ ܗܕܝܐ ܗܠ ܐܝܐ ܐܢܐ ܟܡܐ ܝܪ̈ܚܐ ܒܠܓܚ ܒܕܐܗܐ ܡܢܕܝ، ܒܝܕܥܝܐ ܕܐܟܝ. ܡܢܕܝ ܩܕܡܝܐ، ܝܥܢܝ قاعدة، ܚܘܫ ܐܡܪܚ ܫܬܐܣܬܐ ܡܘܕܝ ܝܠܗ، ܒܬ ܚܙܝܬ ܐܒܗ̈ܬܢ ܡܘܕܝ ܝܢܐ ܡܘܦܠܚܐ. ܐܝܬܠܗܘܢ ܚܕ ܡܢܕܝ ܩܬܝܗܝ ܝܢ ܠܝܬܠܗܘܢ. ܐܢ ܐܝܬܠܗܘܢ ܡܐ ܛܒܐ ܡܐ ܫܦܝܪ. ܐܢ ܠܝܬܢ، ܒܬ ܚܙܝܬ ܐܬܝܡܘܠܘܓܝܐ، etymology، ܫܪܫܐ ܕܗܘ ܚܒܪܐ ܡܘܕܝ ܝܠܗ، ܡܐܝܟܐ ܝܠܗ ܒܐܬܝܐ. ܒܬ ܝܕܥܬ ܫܪܫܗ ܡܘܕܝ ܝܠܗ، ܐܗܐ ܚܕ ܢܘܩܙܐ. ܚܪܬܐ ܒܬ ܐܙܠܬ ܚܙܝܬ ܠܫܢ̈ܐ ܫܡܝ̈ܐ ܡܘܕܝ ܝܢܐ ܡܘܦܠܚܐ. ܣܒܒ ܐܚܢܢ ܠܫܢ̈ܐ ܫܡܝ̈ܐ ܕܐܟܝ ܡܘܕܟܪܗ، ܐܝܬ ܓܘܢ ܐܝܬ ܡܨܝܬܐ ܕܥܒܪܝܐ ܘܥܪܒܝܐ، ܐܡܪܬܐ ܚܙܝܬ ܡܘܕܝ ܝܠܗ، ܘܒܝܠ ܝܕܥܬܐ ܕܐܬܝܡܘܠܘܓܝܐ ܡܘܕܝ ܝܠܗ، ܘܒܝܠ ܚܙܝܬܐ ܕܠܫܢ̈ܐ ܫܡܝ̈ܐ ܐܚܪ̈ܢܐ ܡܘܕܝ ܝܢܐ ܡܦܠܘܚܐ، ܘܒܝܠ ܐܒܗ̈ܬܢ ܡܘܕܝ ܝܢܐ ܡܘܦܠܚܐ، ܚܫܠܗ ܝܘܚ ܚܕ ܡܢܕܝ ܩܕ ܗܘܐ ܠܗ ܚܘܪܡܐ. ܒܬܪ ܕܚܫܠܗ، ܬܝ ܩܐ ܛܘܦܣܐ ܓܘ ܡܚܪܘܬܐ، ܬܝ ܐܝܟ ܕܐܡܪܚ ܣܡܝܪ، ܐܚܢܢ ܠܫܢܐܝܬ، ܐܝܐ ܐܘܐ ܚܒܪܐ ܠܚܡ ܠܗ. ܗܕܝܐ ܟܣܠܘܟ، ܓܘ ܚܩܠܘܟ، ܐܘܐ ܓܘܓ ܝܢ ܠܐ؟ ܕܐܬ ܒܬ ܐܡܪ ܪܒܐ ܓܗ̈ܐ ܡܢ ܣܡܝܪ ܩܐ ܛܘܦܣܐ ܗܘܝܬܐ ܝܠܗ، ܝܡܐ ܠܫܢܐܝܬ ܗܐ ܕܘܙ ܝܬܘܢ، ܐܝܢܐ ܠܐ، ܣܒܒ ܐܝܬܠܢ ܚܕ ܡܢܕܝ ܩܘܪܒܐ ܠܕܐܘܐ ܓܘ هندسة، ܩܕ ܐܘܐ ܒܬ ܥܒܕ تضارب ܡܢܗ. ܩܐ ܒܘܬ ܗܕܟ ܚܫܒ ܠܗܘܢ ܚܕ ܡܢܕܝ ܐܚܪܢܐ. ܘܐܘܦ ܐܚܢܢ ܘܣܡܝܪ ܘܟܠܢ ܡܘܕܠ ܚܫ ܩܕ، ܝܥܢܝ ܣܒܒ ܗܕܝܐ ܐܚܢܢ ܠܝܬܠܢ اختصاص، ܐܢܐ ܠܐ ܝܘܢ مهندس. ܐܢܐ ܝܘܢ ܡܠܫܢܢܐ. ܐܝܓܗ ܠܐ ܝܕܥܢ ܦܘܪܫܢ̈ܐ ܩܛܝܢ̈ܐ، ܝܥܢܝ ܡܢܕܝܢ̈ܐ دقيقة، ܦܘܪܫܘܢܝܐ ܕܐܝܬܢ ܓܘ هندسة. ܠܫܢܐܝܬ ܐܡܪܢܘܟ ܡܘܕܝ ܝܢܐ ܦܘܪܫܢ̈ܐ ܩܛܝܢ̈ܐ. ܐܝܢܐ ܐܝܐ ܩܐ ܗܕܟ ܣܢܝܩܐ ܝܘܚ ܠܣܡܝܪ ܕܐܝܬܠܗ ܡܨܝܬܐ ܠܫܢܝܬܐ ܘاختصاص ܕܝܗ ܝܠܗ هندسة، ܩܕ ܐܡܪ ܠܐ ܐܝܬܢ ܐܢܐ ܦܘܪܫܘܢܝܐ ܩܛܝܢ̈ܐ ܕܠܐ ܚܒܛܝ ܡܘܕܠܐ، ܕܠܐ ܡܚܝ ܒܚܕܕܐ، ܚܫܒ ܠܗ ܬܝܡܘܢ ܚܫܠܚ ܡܘܕܠܐ ܚܕ ܡܢܕܝ ܚܕܬܐ. ܐܝܓܗ ܗܕܟܐ ܟܠ ܚܩܠܐ، ܝܥܢܝ ܐܢ ܝܠܗ ܥܨܒܘ، ܕܘܟܬܘܪܘܬܐ، ܐܣܝܘܬܐ، ܡܢܕܝ، ܐܝܬܠܢ ܐܣܝ̈ܐ ܥܡܢ ܕܝܢܐ ܦܠܚܐ. ܐܢ ܝܠܗ ܙܪܘܥܬܐ، ܐܝܬܢ ܐܢܝ ܕܝܢܐ ܩܪܝܐ agriculture ܩܐ ܛܘܦܣܐ، ܐܝܬܢ ܐܢܝ ܥܡܢ زراعة، ܙܪܘܥܬܐ. ܘܗܕܟܐ ܩܕ ܠܐ ܝܠܗ ܚܕ ܡܢ ܓܠܛܐ، ܩܡܘ ܐܘܐ ܢܝܫܐ ܚܙܐ ܠܢ ܓܘ ܐܬܪܐ ܩܐ ܛܘܦܣܐ، ܡܪܗܛܐ ܝܘܠܦܢܝܐ، ܚܕܟܡܐ ܓܗ̈ܐ ܒܚܙܝܐ ܝܘܬ ܓܠܛܐ ܩܡܘ ܝܢܐ ܐܬܝܐ، ܩܕ ܒܫܘܪܝܐ ܡܠܫܢܢ̈ܐ ܗܘܝ ܠܗ ܣܢܝܩܘܬܐ ܘܝܕܥܬ ܫܩܝܠ ܠܗ ܦܘܣܩܢܐ ܩܕ ܡܨܚ ܩܪܝܚ، ܠܐ ܝܠܗ ܝܘܡܐ ܗܘܝܐ ܝܢܐ ܬܪܓܘܡܐ، ܗܘܝܐ ܝܢܐ ܐܚܟܝ ܡܠܫܢܢ̈ܐ، ܠܐ ܝܢܐ ܒܝܕܥܝܐ ܩܕ ܐܗܐ ܡܢܕܝ ܓܘ ܕܐܗܐ ܚܩܠܐ ܓܘ ܠܫܢܐ ܒܠܚܡܐ ܝܠܗ، ܐܝܢܐ ܓܘ ܚܩܠܐ ܠܐ ܝܠܗ ܒܠܚܡܐ. ܐܝ ܩܕ ܠܐ ܗܘ ܐܘܪܚ ܓܘ ܕܐܢ ܓܠܛܐ، ܓܘ ܕܐܢ ܦܘܕܐ، ܡܘܕܠܐ ܦܠܚܚ، ܩܕ ܗܘܝܐ ܚܕܟܡܐ دقة ܣܒܒ ܠܐ ܡܨܚ ܐܕܝܘܡ ܚܫܚ ܚܕ ܡܢܕܝ ܓܠܛܐ ܘܩܘܕܡܐ ܕܐܡܪܚ ܠܐ ܗܘ ܓܠܛܐ ܝܗܘܐ، ܣܒܒ ܐܢܫܐ ܝܠܦ ܠܗ ܥܠܘܗ ܩܕ ܠܐ ܗܘܝܐ تضارب. ܗܪ ܗܕܟ ܝܠܗ ܗܘܝܬܐ ܩܐ ܛܘܦܣܐ ܓܘ ܟܬܒܐ ܕفيزياء وكيمياء ܓܘ ܐܬܪܐ، ܡܠܟ ܟܪܝ ܫܢ̈ܐ ܡܚܠܘܩܐ ܝܢܐ ܚܕܟܡܐ ܡܢܕܝܢ̈ܐ، ܡܪܝܐ ܒܚܙܝܐ ܡܫܟܘܚܐ ܝܠܗ ܐܗܐ ܚܫܚܬܐ ܠܐ ܝܠܗ ܚܡܐ. ܩܐ ܗܕܟ، ܠܐ ܗܘܝܐ. ܝܥܢܝ ܝܘܢ ܚܕ ܛܘܦܣܐ ܕܝ ܟܠܢ ܐܡܪܚ ܙܘܠܩܠܐ. ܕܝܠܗ ܚܫܠܬܐ ܕܪܒܝ ܘܝܠܝܡ ܕܢܝܐܝܠ. ܐܝܬܢ؟ ܪܒܝ ܘܝܠܝܡ ܕܢܝܐܝܠ musician ܝܗܘܐ، violinist ܝܗܘܐ، ܘܐܝ. ܗܕܝܐ ܫܩܠ ܠܗ ܫܘܦܐ. ܙܘܠܐ ܠܐ ܝܠܗ ܣܘܪܬ. ܙܘܠܐ ܝܠܗ ܐܙܪܝ، ܬܘܪܟܝ. ܝܥܢܝ ܡܐܟ ܫܪܝܘܚܐ. ܝܕܥܬ؟ ܐܙܪܝ. ܐܝܢܐ ܗܕܝܐ ܠܐ ܡܨܬ ܐܙܠܬ ܚܫܬ ܚܕ، ܣܒܒ ܫܩܠ ܠܗ، ܗܕܝܐ ܟܠܗ ܝܐܡܪܝ ܙܘܠܩܠܐ، ܙܘܠܚܙܘܐ ܩܐ videotape ܘܩܐ كاسيت. ܗܕܝܐ ܕܐܙܠܬ ܕܐܡܪܬ ܩܐ ܐܢܫ̈ܐ ܢܝܚܐ ܢܝܚܐ ܬܙܐ ܠܦ ܠܗܘܢ. ܗܕܝܐ ܫܩܠ ܠܗ ܫܘܦܐ، ܩܕ ܠܐ ܐܡܪܝ شريط، ܐܡܪܝ ܙܘܠܩܠܐ، ܬܡܐ ܩܬܝ ܠܐ ܬܢܐ ܙܘܠܩܠܐ، ܙܘܠܐ ܓܠܛܐ ܝܘܬ ܐܡܪ ܚܕ ܡܢܕܝ ܐܚܪܢܐ. ܩܕ ܠܐ ܬܢܚ ܠܗ ܗܘ ܓܠܛܐ ܝܥܢܝ. ܐܝ. ܚܫܒܢ ܗܕܝܐ ܪܩܕܚ ܩܕ ܚܕܟܡܐ ܐܢܫ̈ܐ ܪܥܫܝ. ܝܢ ܙܡܪܚ. ܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ. ܘܠܐ ܡܢܫܝܬܘܢ، ܒܥܝܚ ܟܬܒܝܬܘܢ ܡܓܕ، ܝܥܢܝ ܗܕܝܐ ܦܬܚ ܠܗ ܐܘܪܚܢ ܟܣܠܘܟܘܢ، ܝܗܒ ܫܩܠܢ ܡܢܘܟܘܢ، ܘܠܐ ܬܚܡܢܝܬܘܢ ܩܕ مثلا ܐܢܝ ܒܠܟܐ ܕܚܕܟܡܐ ܡܢܘܟܘܢ ܚܙܐ ܠܗܘܢ ܡܡܠܠܐ ܕܣܡܝܪ ܒܗܘܝ ܓܘ ܠܫܢܐ ܐܚܪܢܐ ܡܝܟܐ ܡܨܚ ܟܬܒܚ ܠܗ. ܠܐ، ܟܠܢ ܬܪܐ ܚܕ ܓܗܐ ܩܕ ܐܚܪܢܐ ܐܝܬܢ، ܐܝܓܗ ܩܐ ܒܘܬ ܗܕܟ ܐܚܬܘܢ ܟܬܒܘܢ، ܘܐܚܢܢ ܡܘܕܝ ܦܠܚܚ ܩܕ ܫܘܝܘܬܢ ܫܘܝܘܬܘܟܘܢ ܐܣܩܐ. ܡܘܕ ܡܘܕܟܪ ܢܝܢܘ، ܐܢ ܚܫܚܬܐ ܐܣܩܐ ܦܝܫܐ ܝܢܐ ܟܬܝܒܐ ܓܘ ܐܝܩܪܐ ܕܟܠ ܦܬܐ، ܘܠܐܟܐ ܓܘ ܕܐܗܐ ܡܡܪܐ، ܐܦ ܥܒܝܕܘܢ ܚܕ ܣܓܠܬ ܐܢܐ ܚܫܚܬܐ ܟܠܗ ܒܠܫܢܐ ܕEnglish ܘܒܠܫܢܐ ܐܬܘܪܝܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܝܘܡܐ ܪܒܐ ܝܪܝܟܐ ܝܘܢܐ.